መርሐባ ብኩም ሓይሳም ሙተቅብላትና፣ ክፈሌኩም ለእግል ዮም ዱሉይ ለአኽባር እግል ልትቀደም ቱ። ሰልፍ አርእስ አኽባር። ሄለል ዲሰምበር እድንያይት አምዕል ኤድስ እብ ደረጀት ወጠን 32 መረት አትዘከረት። ርኢሰት መሕበር ወጠን አዋልድ አንሳት ኤረትርያ ዲብ ዐሰብ እጅትማዕ ወዴት። ዲብ ግብለት በሐር ቀያሕ እንሱስ ዓፍየተን እግል ትትደመን ወእግል ልብዝሐ ጅህድ ገብእ ክምሰል ሀለ ተሐበረ። እስራኤል ዲብ ቅጣዕ ቃዘ ዮም እብ ለትደቀበት ጀሁ ዘብጥ ክምሰል አተላሌቱ ልትሸረሕ ሀለ። ዲብ ሶማል እባ ዘልመት ዝላም ድቅብ ዐደድ ናይላ ትሸዕተረው አንፋር ዲብ ዝያድ ኦሮት ሚልዮን ትዋቀለ። ዲብ ጊኒ ቢሳው ዮም ፋሽል ጀርበ እንቅላብ ሕኩመት ክምሰል ገብአ ወሳይል እዕላም ሐበረያ። ምን አርእስ አኽባር እት ተፋሲል አኽባር። ሄለል ዲሰምበር እድንያይት አምዕል ኤድስ እብ ደረጀት ወጠን 32 መረት አትዘከረት። እግል ለጋንሕ ተፋሲል ናይለ አኽባር ምን መንሱር ዑስማን። ሄለል ዲሰምበር እድንያይት አምዕል ኤድስ ዐደዮ ኤችአይቪ እግል ክርዐት እት ለገብእ እድንያይ ተጀሙዕ፣ መስኡልየትነ ላቱ ዋጅብነ ኒዴ እት ሐንቴ ለትብል ሰቅራት እብ ደረጀት ወጠን ዲብ አስመረ ዘከረት። ዲብ ቃዐት እስብዳልየት ኦሮታት ለገብአት ዓደት፣ ዲብ ውዛረት ዓፍየት ምዲር መራቀበት ለለዐዱ ሕማማት አሰይድ አርአያ ብርሃነ እት ለአስመዐየ ህግያ፣ ዲብ ዐድነ ኤችአይቪ ኤድስ እግል ራቀቦቱ ወክም ሕማም እግል ለአክትም እብ ለገብአ ጅህድ ሕበር፣ ምን ንዛም ቄትለት ሕማማት እግል ልፍገር ክም ቀድራ፣ ደዋሆም እብ ገበይ ንዝምት ለነስኦ ህዬ፣ ዲብ ጼዋሆም እግል ለዓዱ ዲብለ ኢቀድሮ ዲበ ደረጀት ክም ትበጸሐት ሐበረ። ዶክቶር አርአያ ህግያሁ እብ አተላላይ ኤረትርያ እት ለሐልፈ 12 ሰነት ዛህረት ሐዳስ ኤችአይቪ እብ ዝያድ 70 ምእታይት ምንላ አንቀሰያ ድወል አፍሪቅያ እግል ትግበእ ሰበት ቀድረት፣ ዐደድላ ምን ለሕማም ለበን እማት ምስለ ሕማም ለልትወለዶ ለዐለው አግሩዝ እት ክል ሰነት ምን 4 እስክ ሐድ ባሕ ክም ደራ፣ እብ ሰበብ ኤድስ ጀረ ለዐለ ሞት እብ 78 ምእታይት ክም ነቅሰ፣ ፍሑስ ደም እንደ ወደው ሓለት ዓፍየቶም ለለአምሮ ዐደዶም ዲብ ክልኢት ጅንስ ዐቦት ክም አምጸአ፣ ክምሰልሁመ ሐድ 9000 ምስለ ሕማም ለነብሮ ደዋ ዲብ ታብዖ ሐያቶም መርሖ ክም ህለው ወደሐ። ምናተ፣ ጥሉቅ ጅማዕ እንደ ወደው ሓለቶም ለኢደሉ፣ ሓለቶም አምራም ዲብ እንቶም ደዋ ለኢለአነብተው፣ ደዋ ለኢአንበተው፣ ደዋ እግል ልንሰኦ ዲብለ ለኢለአትሐዜ እስትህላክ ቅወት ወማል ለለአቱ ክም ህለው፣ ምስል ዲብ ገሌ ክፋል መጅተማዕ ለሕማም ውቁል ክም ህላ ምን ለአግዳ መታክል ክም ቱ ወደሐ። ዶክቶር አርአያ ዲብ ደንጎባ ሕማም ኤችአይቪ ጻውራም ዲብ እንቶም ሓለቶም ለኢደሉ ሓለቶም እግል ለአምሮ፣ ለሓለቶም ለደሉ እብ ሸፋግ ደዋሆም እግል ለአንብቶ፣ ክምሰልሁማ ደዋ ለአስተብደው ዐደድለ ቫይረስ ዲብ ደሞም ዲብ ለትደህረት ደረጀት እግል ክርየቱ ልትከደም ዲቡ ክም ህለ ሐበረ። ዲብለ መናሰበት ምስል ኤችአይቪ ለነብሮ አንፋር መሕበር ብድሆ ተጃርቦም ለሓኩ እት ህለው፣ እት ፍንጌ ምዴርያት አቅሊም ምግብ እት ለገብአ ጅግረ ማዕሉማት ዓማ ለተዓወተው ጀዋእዝ ተሀየባ። እት ዓለም እት ሰነት 1995 እት ክል ሰነት ሐድ 3.2 ሚልዮን ለዐለት ዛህረት ሐዳስ ናይለ ሕማም፣ እት ሰነት 2022 ዲብ 1.3 ሚልዮን ክም ነቅሰት፣ ዐደድ ሞት ህዬ ምንለ እት ሰነት 2004 ለዐላ ለትወቀለ ዐደድ እብ 85 ምእታይት ክም ነቅሰ እሙራም ተቃሪር ለአሽሮ። ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋሚካኤል፣ እት ዮም 30 ኖቨምበር ዲብ ምህሮ ወተዕሊም ምስል ለህለያ አዋልድ አንሳት አንፋር ጀብሀት ምፍጋር ጸሓይ ህድገት። ለዲብ መዲነት ዐሰብ ለገብአ ቃእድ ጀብሀት ምፍጋር ጸሓይ ብርጋዴር ጀነራል አብርሃም ዐንዶም ለሐድረ ዲበ መናሰበት፣ አሰይዳ ተኽአ ዶር አዋልድ አንሳት ዲብ ተጠውር ወብንየት ወጠን፣ ሩእየት ወልእከት መሕበር ክምሰልሁመ፣ ሐርብ ደሚር ወለለአተልያ መደረት ተውዴሕ ሀበት። ዶር ወአበርካት አዋልድ አንሳት ኤርትርያ ዲብላ ለለአትሐብን መራሕል ተእሪክ እብ ቀለም ናይ ደሀብ ለትወቀረ ክምሰልቱ ሐቆለ ሸርሐት፣ እሊ ለለአትሐብን ተእሪክ ወመትወራራስ አስበቆት ወረበዮት ኩለን አዋልድ አንሳት እብ ፈዛዐት እግል ልታበዓሁ አትፋቀደት። ዶር መስኒ ወሐርብ ደሚር ለለአተልዩ መሻክል እብ ለከስስ እብ መሰል ለተለ ተውዴሕ ለህበት አሰይደ ተኽአ፣ እግል ጋቦት ለሰዴ አወላይ ምስዳር ፈዛዐት ክምሰልቱ ሐቆለ ሐበረት፣ መሻረከት ፈዛዐት እግል ለትወቀለ እብ ፍንቱይ እግል አዋልድ አንሳት ለነፍዕ በርናምጅ እብ ለትወቀለ እግል ልሻርከ ዲቡ ተሐሰበት ከሌት። ርኢሰት መሕበር ወጠን አዋልድ አንሳት ዲብ ደንጎበ መሕበር ዲብ ኩሉ መጃላት ወድዋራት ለህለየ አዋልድ አንሳት መቅደረተን እንደ ጠወረየ፣ ዶረን እግል ለዓብየ ለትፈናተ ወራታት ክምሰል ልትነዘም ወሰዳየት ክምሰል ገብእ ሐቆለ ሐበረት፣ እሊ እበኑ ካፊ ክም ኢኮን፣ መቅደረተን እግል ጠውረ ወመቅደረተን እግል ለአውስዐ መጅሁዳተን እግል ለአደቅበ አትፋኔት። ቃእድ ጀብሀት ምፍጋር ጸሓይ ብርጋዴር ጀነራል አብርሃም ዐንዶም እብ ጀህቱ፣ ኤረትርየን አዋልድ አንሳት ዲብ ለትፈናተ መራሕል ሕሩባት ወመጋብሀት ለወድያሀ መሻረከት ውቅል ሐቆለ ሸርሐ፣ እሊ ለለሐብን ሰበት ቱ፣ ዲብ ምህሮ ወተዕሊም ለህለየ አዋልድ አንሳት ለለትሐዘ እምር ምህነት ወቴክኖሎጂ እንደ ተዐንደቀየ፣ ዲብ ወራታት ናይ መርሐለት መሻረከተን እግል ትትወቀል ትፋነ። ዲብ ግብለት በሐር ቀየሕ እንሱስ ዓፍየተን እግል ትደመን ወእግል ልብዝሐ ጅህድ ገብእ ክምሰል ሀለ፣ ዲብ ፈርዕ ውዛረት ሐርስ መስኡል ውሕደት ዐቅብየት ዓፍየት እንሱስ አሰይድ መሐመድ ዐብደለ ሐበረ። እግል ኤሪና ተሀበየ ሐብሬ፣ ዝያድ 70 ምእታየት ምን ሸዐብ ለእቅሊም እብ ንዋይ ወርዕዮ መናበረቱ ለመርሕ ሰበት ቱ፣ ንዋይ ዓፍየቱ እግል ትደመን ወለለህይቡ እተይ እግል ልበርክት እብ ትሉሉይ ክምሰል ልትከደም ለሐበረ አሰይድ መሐመድ፣ ዔማታት ማይ ወነብረ እግል ልትደመን ለሸቀ ቀተሪ ወአካን ተውዝዕ ማይ መንፈዓቱ እብ ቀላል ክምሰል ኢትትረአ ሐበረ። ዲብ ኩለን ምዴርያት ፍድየት ሕክምና ዓም፣ ዳዌት ባልዒን ናይ ጅወ ወባረ፣ ዐመልያት ቀሊል ወውላደት ክምሰልሁመ ነዲ ጭፍር ለከምከመ ክዳማት ለለህይብ ዲበን አርበዕ ክሊኒካት ክምሰል ሀለየ፣ እስክ ድዋራት ረይም እብ መትሐራክመ ዓፍየት እንሱስ ክምሰል ታብዖ እብ ተውሳክ ዋደሐ። እተ ሐልፈ 10 ሰነት ሐድ 300 እልፍ እንሱስ እብ ፊራሮ ክምሰል ፋደአ፣ ዝያድ 260 እልፍ እንሱስ ህዬ ዲብ ቃይም ክሊኒካት ክዳማት ሕክምና ክም ረክበ ለሐበረ አሰይድ መሐመድ፣ ዲብ ሕክምና ንዋይ ብጹሕ ለህላ ደረጃት ፈዛዐት እብ ለትወቀለ እግል አተላለ አትፋቀደ። ዲብለ እቅሊም እብ ብዝሔ ለልትረኤ ሕማማት እንሱስ እብ በከስስ ተውዴሕ ሐቆ ለሀበመ፣ ሰብ ንዋይ በቅዓቱ ለኢተአከደ ደወ ምኑ ሕሳቦም እግል ሊደው፣ ንዋዮም አስክ ዓም ሕክምና እንሱስ እግል ለምጽኦ ወምስል ሰብ ምህነት ሐርስ እግል ልትጋመው ትፋነ። አሰይድ መሐመድ ዐብደለ ዲብ ደንጎበ፣ ክዳማት ሕክምና እንሱስ እግል አውስዖት ወጠወሮት እብለ ገብእ ህለ ጅህድ፣ ናይ አቅሊም ሕክምና ንዋይ ዐሰብ፣ አላት ለቦራቶሪ ወብዕድ ክምሰል አዳለ፣ ዲብ ጢዖ ምዴርየት አራዕታ ወጋሕሮ ምዴርየት ግብለት ደንካልያ ለህለያ ክሊኒካት ህዬ እብ መቅደረት አዳም እግል አደቀቦተን ልትከደም ክም ሀለ ወደሐ። እት አቅሊም ግብለት በሐር ቀያሕ ዲብ ወርሕ ዲሰምበር ናይ ሰነት 2023 ሐድ 70 እልፍ ንዋይ እብ ፊራሮ እግል ፈድኦ ስታት ፋግር ክምሰል ሀለ እሙር ቱ። ወጠንያይ ለጅነት መራቀበት እብ ሕዲነ አዮዲን ለተለ ሕማም፣ እት 30 ኖቨምበር ዲብ መዲነት ድመንደፈረ ምስል ለትከሰሶም ጀህት ሐቆለ ወዴቱ ህድግ፣ እብ ደረጀት አቅሊም ግብለት ለጅነት ቅየመት። አድመኖት ደማነት አዮዲን ዲብ ጨወ እብለ ለልብል አርእስ ለተውዲሕ ለሀበ መስኡል መራቀበት በቅዓት ደረጀት ኤሪትርያ ሰይድ አለም አርአያ፣ ሐዞት ጨወ ዲብ አዳም ወንዋይ ወራታት አፍረዮት ጨወ ዲብ ኤሪትርያ ነቅስ አዮዲን ለለአተልየ መደረት ክምሰልሁመ ነቃስ አዮዲን እብ ከአፎ እንዳፍዕ ምኑ ተውዲሕ ሀበ ዲቡ። መአሰሰት ደረጀት ኤሪትርያ አዋጅ ዕልብ 75 ፋስል ሰነት 1975 እብ አሳስለ ሀበቱ ሰልጠት ጨወ እብለ ከስሰ ምህም ደረጀት እት ሰነት 1997 ክምሰል አፍገረት ለሐበረ አሰይድ አለም፣ ዲብ እስትህላክ አዳም ወሐይዋናት ለልውዕል ጨወ አዮዲን እግል ልትሓበር ዲቡ ክምሰል ቡ፣ ወዐደድላ ልትሓበር አዮዲን ውዛረት ዓፍየት እብ አሳስላ ጠለብ እግል ልትቀየር ክምሰል ቀድር፣ መፍርየት ወመዋዘዐት ህዬ እበ ትትሀየብ ደረጀት እንደ ነዘመው እግል ለአፍሩ ወልታጀሮ ክምሰል ልትቀሰቦ ሐበረ። ዲብለ መናሰበት ነቀስ አዮዲን፣ ተእኺር ዐቦት ዐቅል ወሐረካት ገሮብ፣ ግርንጉሪት በለት ሕባጥ ሐለቅም ወመሻክል ንዛም መፍሬ ወምክንና ነዲ ጅነ ክምሰልሁመ ሞት እም ወዓሉቅ ለከምክም መሻክል ክምሰል ሰብብ እብ ርሒቡ ተውዲሕ ትቀደመ። መሻርከት እብ ጀህቶም፣ አዮዲን እግል አዳም ወሐይዋን ምህም ሰበት ቱ፣ መፍርየት ጨወ እብ መሕበር እንደ ትከምከመው ለለአትሐዘ ዐደድ እግል ለአፍሩ ገበይ እግል ልትከሰት እግሎም፣ ዲብ መአሰሳት ትጃረት እብ ዓመት፣ ዲብ መአሰሳት ጣሑነት በርበሬ ወሺሮ ህዬ ፍንቱይ መራቀበት ወጂበት እግል ትግባእ፣ ፈዛዐት ሙጅተማዕ ለለዐበ መሓደራት እግል ልትሀየብ፣ ክምሰልሁመ አዮዲን ናይ ሀፊፍ ጠቢዐት ሰበት ቡ፣ ዕልበት ጨወ እብ ዋጅብ እንደ ትደበአት እግል ትትከረ ትፋነው። ዲብ መከለሲ መስኡል ፈርዕ ዓፍየት አቅሊም ግብለት ዶክተር አማኑኤል ምሕረተአብ፣ ምነ እንደ ቀደምከ ምን ሕማማት ዳፍዖት እንደ ረከዝከ ሽቅየት ሐዞት ውቅል ክምሰል ተ ሐቆለ ሐበረ፣ ወቀሎት ፈሀም ሕስር ውቁል እግል ልትሀየቡ ክምሰል ወጅብ አፍሀመ። አድመኖት አዮዲን ዲብ ጨወ እት ሰነት 1974.95 ዲብ ውዛራት ዓፍየት፣ ትጃረት ወስናዓት፣ ዐድል፣ ጣቀት ወመዓድን፣ መአሰሳት ደረጃት ኤረትርያ፣ ቅስም ጀማርክ፣ መርከዝ አጀኒት ሙነዘመት ምጅልስ ቅራን፣ ዩኒሴፍ ወብዕዳም ሙሽተርከት ለትፋገረት ለጅነት ክምሰል ተአሰሰት ልትዘከር። ሸባብ ምዴርየት ገለብ እት ዮም 26 ኖቨምበር እትለ ወደዉ ሓምሳይ ሙእተመር መትነዛሞም እንደ አደቀበው ምኖም ለትጠለብ እግል ልወቅሎ ክምሰል ከድሞ አከደው። ዲብ ሽብህ መዲነት ገለብ እትለ ገብአ ሙእተመር፣ ምዲርለ ምዴርየት አሰይድ የማነ መብረህቱ እለ አስምዐ ከሊመት፣ ዲብ ክድመት ለጸንሐት መመቅረሐይት ለጅነት ምስል ኩሎም ሙሽተርከት እበ መትዓዋን ለወዴቱ ወራታት ሐቆ ለሐመደ፣ ለሙጅተመዓት እብ ተርኪዝ ገማም እንደ ወደው፣ እትለ መጽእ እግል ለአሽቄ ለቀድር ስታቲባት ወበራምጅ እግል ለአፍግሮ ትፋነ። ዲብ ሽቅል ለጸንሐት መመቅረሐይት ለጅነት እትለ ቀደመቱ ተቅሪር፣ ዲብ ብንየት መርከዝ ሸባብ፣ ነዘሞት ጀውለት ዲብ አካናት ተእሪክ ወዐማር፣ አደቀቦት መትነዛም ደረሰ ወሸባብ፣ ክምሰልሁመ አንፋር መሕበር እስክ እዳራት ወአፍረዓት እግል አብጽሖት ለከምከመ በርናምጅ ዲብ ውዳይ ክምሰል ትረአ ሐበረት። ለሙእተምሪን ህድግ ሐቆለ ወደው ለትበነ መርከዝ ሸባብ ክምሰል ፈትዉ ክድመት ለለህይቦም አላት እግል ለህሌ እግሉ፣ ዲብ ሕፍዘት ሰዋልፍ ወወቀሎት ወጠንየት እብ ለትወቀለ እግል ልትከደም፣ በቃዐት ተዕሊም ዲብ መሻረከት አወልድ አንሳት እግል ወቀሎት ህዬ ጅህድ ትሩድ እግል ልግበእ ለልብል ፊናታት ቀደመው። መስኡል መሕበር ወጠን ሸባባት ወደረሰ ኤረትርያ አቅሊም ዐንሰባ ሻብ አዛዚ በርሀተአብ እትሊ ለአስመዐያ ናይ መከለስ ከሊመት፣ ዲብላ ምዴርየት ልሰጀል ለህለ ዐቦት ለለአትናይት ክምሰልቱ ሐቆለ ሐበረ። ለተሐሬት ሐዳስ መመቅረሐይት ለጅነት በርናምጅ መሕበር እብ ለትወቀለ ምራድ ወመሰባል እግል ልትዐወት እግል ልትከደም ፋነ። ዲብ ገለብ እብ መዓወነት ሙጅተማዕ ወሸባብ እሰነት 2022 መርከዝ ሸባብ ክምሰል በነ ልዘከር። ዲብ እዳረት ግብለት መንሸብ ምዴርየት ሸዕብ ዲብ ክዳማት ማይ ለትውዕል ጣቀት ጸሓይ ትወተደት። ምዲር እዳረት ደዋይሕ አሰይድ ሕመድ ድሪስ እግል ኤሪና እተ ሀበዩ ሐብሬ፣ ለዲብ እዳረት ደዋይሕ ቅብለት ግብለት ወመንሸብ ለትወተደት ጣቀት ጸሓይ፣ ዲብለ እብ ቅወት ከህረበት ጫንግዓ ለዐለያ ዐወሊ ለዐለ መሕገዝ ክምሰል ልርሄ አፋማ። አሰይድ ሁመድ ዲብ ደንጎባ፣ ሸዐብ እግለ ዱሊት ለህሌት ጣቀት ጸሓይ እብ ገበይ ወጂበት እግል ልትነፈዕ በ ወእግል ልራዕወ ህይ አትፋቀደ። ዲብ ቅብለት ወግብለት መንሸብ ሐምስ ንቅጠት ተውዚዕ ማይ ወ130 ዐነድር ማይ ክም ሀለ ወሳይቅ እዳረት ለምዲርየት ወዴሕ። ሓይሳም ሙተቅብለትና አክባር ቅበት ዐድ ዲብ እሊ እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። እስራኤል ቀድያት ሸዐብ እባ ለልብል ህደፍ ምስል ሐረካት ፈለስጢን ሐማስ እብ ለትባጽሐቱ ክልኤ መረት ለትረየመ እትፋቅ አብጠሮት ጁምዐት እብ ቅጣዕ ቃዛ ዮም እብ ለትደቀበ እትጃሁ ክምሰል አተላለየቱ ወሳይል እዕላም ሐበረየ። ሰብ መዝ ዓፍየት ናይለ ቅጣዕ እት ለህበዉ ሸሬሕ፣ ዮም ሄለል ዲሰምበር እብ ህጁማት እስራኤል ዝያድ 100 ነፈር ክምሰል ቀተለው፣ ዐስሮታት ክምሰል ጃርሐው ሐበረው። ሐማስ እብ ጀህቱ፣ ትሉሉይ ህጁማት ሳሩክ እስክ እስራኤል ክምሰል ነዲ ሕቡር ህለ። ክልኢቶም ለጀሀት እብ መትአንባት ናይለ ሐርብ ኖስ ኖሶም ልትሻከው ምንመ ህለው፣ እግል መደት ሰቡዕ አምዕል እብ ለተላለ ናይ ዶሉ ወሰሩ ዲብ ፍዕል ለትረአ አብጠሮት ህጁማት ሰእየት ራክባም ለአስመነው ስካን ናይለ ቅጣዕ፣ ለአግዳ ጀራይም ጀረ ዲቦም ለህለ ገብአም ክምሰል ህለው ተሐበረ። እሊ ክእነ ዲብ እንቱ፣ ዴሽ እስራኤል ቃዛ ዲብ ዐስሮታት ነኣይሽ መናጥቅ እንደ ካፈለያ፣ አብርያእ ላቶም ስካን ለተሀየበ ቀራራት እግል ለሐሽሞ ለቀስብ መምርሕ ክም ሰበት ሀበት ሽሩሕ ህለ። ለምን ዮም 24 ኖቨምበር ለአንበተ ዶል ዶል ዲብ ክልኤ ምዕል ካልእ መረት ህዬ እብ ሐት ሐቴ ምዕል ለትረአየመ እትፋቅ ክምሰል ጀዲድ እግል አድመኖት እብ ዜረኖት ቀጠር ወምስር ገብእ ለህለ ህድግ እስክ እለ እግል ልስበት ሰበት ኢቀድረ፣ ዐደድ ለጀሪመት ጀረ ዲቦም ለህሌት እብ ዕጹፋት እግል ሊዚድ ክምሰል ቀድር ህዬ ልትጌመም። ዲብ ሶማል፣ ምስል ዛህረት ሓለት ጀው ኤልኒኖ ለልትጻበጥ ዝላም ድቅብት እብ ለትሌቱ ብቆት ተርቅ ናይ ለትሸዕተረው አንፋር ዐደዶም ዲብ ዝያድ ኦሮት ሚልዮን ክምሰል ወቀለ ሰብ መዝ ደሐን ሙጅተማዕ ሐበረው። ምስል ጠቢዕየታይ ብቆት እብለ ልትጻበጥ ናይ ለሞተው አንፋር ዐደዶምመ ዲብ ዝያድ 10 ውሱክ ህለ። ዲብ አቅሊም ምፍጋር ጸሓይ አፍሪቅያ እብ ዓመት ዲብ ሶማል፣ ኬንያ ወአቶብያ ጃርየት ለህሌት ዝላም ድቅብት ለባጽሐት ዲብ ሓለት ጀው ወተርቅ እብለ ልትጻበጥ ምን ውሕዶ 270 ነፈር ክምሰል ሞተው ተቃሪር ለሐብር። ርሒብ አራዲ ሐርስ፣ መአሰሳት ክዳማት እጅትማዕየት፣ አብያት፣ ብንየት ተሕትየት ወመዋሰላት ምድር ክምሰል ደመራመ ሕቡር ህለ። ለዲብ እሊ ዘበን እሊ ዲብ ምፍጋር ጸሓይ አፍሪቅያ ዲብ ለትሰጀላ ለትደቀበ ክምሰልቱ ለልትሐበር ዝላም፣ እስክ ሳልፋይ ረቡዕ ናይ ሰነት 2024 እግል ለአተላለ ክምሰል ቀድር ልትጌመም ለሀላ ክምሰልቱ ህዬ ልትሸራሕ። ለጀረ ከሳር ዕጹፋት እግል ኢልግበእ ክምሰል ልትፈረህ ምስል አቅሊም ለቀርቦ ለሐብሮ። እብ ተውሳክ ምስለ ተርቅ እብላ ለልትጻበጥ ምን ማይ ለልትወለድ ሕማማት ለለመጽኦ ኢመስኩበት ክምሰል ጀሬመ አሰፍ ሀለ። ዲብ ደውለት ጊኒ ቢሳው ዮም ሄለል ዲሰምበር ጀርቤ ፋሽል እንቅላብ ሕኩመት ክምሰል ገብአ ወሳይል እዕላም ሐበረያ። ለጀርቤ ለወደ ሐሽም ዴሽ ውቁላም ሰብ መዝ ናይለ ደውለት እንደ ሰጅነ፣ መዐስከር ዴሽ እግል ራቅበት ምና ተሐረከ ውሕዳት ፍንቱያት ቅዋት እብለ ወደያሀ ዐመልየት ክምሰል ፋሽላ ተሐበረ። ርኢስ ኡማሮ ሲሲኮ ኢምባሎ ዲብ መዲነት አቡደቢ እትለ ገብእ ለህላ ወዕለ ተቅይር ሓለት ጀው መነዘመት ምጅልስ ቅራን፣ COP 28፣ እግል ልሻርክ ዲብ ድወል ኢማራት ቱ ለህላ። መነዘመት እቅትሳድ ድወል ምውዳቅ ጸሓይ አፍሪቅያ፣ ኢኮዋስ፣ ቅዋት ናይለ አቅሊም አስክለ ደውለት ክምሰል ነድአት ዲብ ሸዋርዕ መዲነት ቢሳው ህይ ፍሩር ክምሰል ሀለ ተሐበረ። ጊኒ ቢሳው ሰነት 1974 ሕርየታ ምን ረክበት ወሐር ትሉሉይ እንቅላብ ሕኩመት ክምሰል ጀራ ዲባ ተቃሪር ለሐብር። ዲብ ፌብርዋሪ ናይ ሰነት 2022 ዲብለ ደውለት እለ መስል ጀርበ ፋሽል ጋብእ ክምሰል ዐለ ለልትዘከር ቱ። ዲብ ደንጎባ ናይ ለሰልፍ ሐልፋ ኖቨምበር ዲብ ሰራልዮን እለ መስል ፋሽል ጀርበ እንቅላብ ጋብእ ክምሰል ዐለ ህዬ ልትዘከር። ከገድም ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሄለል ዲሰምበር እድንያይት አምዕል ኤድስ እብ ደረጀት ወጠን 32ይት መረት ተዘከረት። ርኢሰት መሕበር ወጠን አዋልድ አንሳት ኤሪትርያ ዲብ ዐሰብ እጅትማዕ ወዴት። ዲብ ግብለት በሐር ቀየሕ እንሱስ ዓፍየተን እግል ትደመን ወእግል ልብዝሐ ጅህድ ገብእ ክምሰል ሀለ ተሐበረ። እግል በህለት እስራኤል ዲብ ቅጣዕ ቃዛ ዮም እብ ለደቀበ እትጃሁ ዘብጥ ክምሰል አታለሌት ልትሸረሕ ሀለ። ዲብ ሶማል እባ ዘልመት ዝላም ድቅብ ዐደድ ናይለ ሸዕተረው አንፋር ዲብ ዝያድ ኦሮት ሚልዮን ትወቀለ። ዲብ ጊኒ ቢሳው ዮም ፋሽል ጀርቤ እንቅላብ ሕኩመት ክምሰል ገብአ ወሳይል እዕላም ሐበረየ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልያም ለዐልና አክባር ቀበት ዐድ ወካርጅ ዲብ ልታም ሀላ።